ଆମର୍ ନନୀ ପୁରା ଖୁଲି ଖୁଲି ଯାଉଛନ୍ ଦେଖ। ନାଇଁ, କଣ ତାର ଦିହରେ ଫେନ୍ ଆଇଲା ନା। ଇ ବୁଆ, ଟାଇମ୍ ହେଲା ସିନ ନାଇଁ ଛାଡ଼, ମାରି ଦେବ ତମେ ହୋ ମହାପୁରୁ। ଓ ପବନ ଉଡ଼ି ଉଡ଼ା ଗଲ ତ। ଯେ ମାମୁ ଗୋ। ଓ! ଏନ୍ତା ପବନଟେ ଯେନେ ଆଇଲା କେଁ? ମୋର୍ ଦିଅର ପୁରା ଉଡ଼ି ଗଲା, ଫେର୍ ଭଟକିନା ପଡଲେ ବାଗିର୍ ଲାଗୁଛେ। ଆର୍ ନାଇଁ, ଆମର୍ ନନୀ କାଁ ବୋଲଛେ ଜାନଛ? ଆର୍ ନାଇଁ ଯିବୁ ତୁଇ ଏକଲା ଛାଡ଼ି ଧନ। କୁଆକୁ। ହଁ। ଧନ, ହାୟ ରେ, ହାୟ ରେ, ମୋର୍ ଜୀବନ, ହାୟ ରେ, ହାୟ ରେ, ମୋର୍ ଗଲା ରତନ। ଆର୍ ଏକଲା କରି ଗଲେ ଧନ, ଏକଲା କରି ଗଲେ ଧନ, ଏକଲା କରି ଗଲେ ଧନ। ଏ ମୋର୍ ଯିବା ଜୀବନ ତୋର ବିନା ରେ ଧନ। ଏ ଜୀବନ ନାଇଁ ରହେନ, ମୁଇଁ ହାରି ଦେମି ନ। ଆର୍ ନାଇଁ ଯିବୁ ତୁଇ ଏକଲା ଛାଡ଼ି ଧନ, ଧନ, ହାୟ ରେ, ହାୟ ରେ, ମୋର୍ ଜୀବନ, ଜୀବନ, ହାୟ ରେ, ହାୟ ରେ, ମୋର୍ ଗଲା ରତନ। ଏକଲା କରି ଗଲେ ଧନ, ଆମକୁ ଛାଡ଼ି ଗଲେ ଧନ, ଏକଲା କରି ଗଲେ ଧନ। ଆର୍ ଆମକୁ ଛାଡ଼ି ଗଲେ ଧନ, ଏକଲା କରି ଗଲେ ଧନ, ଆମକୁ ଛାଡ଼ି ଗଲେ ଧନ। ଏ ଜୀବନ ନାଇଁ ରହେନ ତୋର ବିନା ରେ ଧନ, ଜୀବନ ହାରି ଦେମୁ ନ ତୋର ବିନା ରେ ଧନ, ଜୀବନ ନାଇଁ ରହେନ ତୋର ବିନା ରେ ଧନ। କାଁ ବୋଲବା ଜାନଛୁ କାଁ? କାଁ ବୋଲବା? ଗୁଟକ ଧାଗରି ଧାନ କୁଟି ଯା, ଗୁଟକ ଧାଗରି ଫିତା ଖୁଚି ଥା, ଗୁଟକ ଧାଗରି ଫିତା ଖୁଚି ଥା। ଯିନା ଗୋ ମାମୁ? ଫିତା ଖୁଚ, ଖୁଚ। ଖୁଚିଛେ ଯେ ଶୁନ ତ ଗୋ। ତୋର ତୁନଟା କହୁଛେ, ତୋରଟା ହେଟା ନାଇଁ କହବା। କିଏ? ତୁମର ତୁନ କହୁଛେ। ଇଟା ହିମାଂଶୁ ଢୁଲିଆ ମୋରଟା ଗୁଟା ଗୁଟା ନାଇଁ, ଫାଲ ଫାଲ ହେସି। ହେନ୍ତା କାଏଁ? ହଏ। ସବେ ଗୁଟା ଗୁଟା ବୋଲସନ୍ କିନି, ମୋରଟା ଫାଲ ଫାଲ ହେସି। ହେଲେ ହେଲା ବୋଲ ମନେ ହେଲେ ଆର୍ ପାରେ। ପାନି ଟିକେ ଆନ ତ। ତୋର ଫିତା ଖୁଚ ବୋଇଲେ। ନାଇଁ ହେଲା, ହେଲା। ଜାନୁଥିଲି ପହିଲା ରାତି ଇଆଡ଼େ ସିଆଡ଼େ ହେବା ବୋଲି। ସେ ନନୀ, ଅକନି। ମୋର୍ ଦିଅର ତମର ଲାଗି ପରେ ଫର୍ଚା ପିସ୍ ଖାଇଦେବେ। ଆରେ। ସେ ନା ଗୋ ମାମୁ, ନାଇଁ, ନାଇଁ, ତମେ ବିଚରେ ନେ କାଣା ଖାଉଛ ବୋଲୁଛେ। ଏଇ ଚେହେରା ଟିକେ ଦେଖି ନାଇଁ ପାରୁଛ? ଚେହେରା? ହେ। ମା, ତୁମର ନିନି ତ ଛେଲ ଦେବି ବାଗି ଦିଶୁଛ। ମାମୁ ତ ସେ ଗାଈକୁ ଲେଖାଏଁ ଦିଶୁଛେ। ଏ, ମାଇ ଡିୟର ଲାଙ୍ଗୁଏଜ। ହେନ୍ତା ନାଇଁ ବୋଲବୁ। You are crossing your limit. ଖ, ଖ, ଖ। ଭଲ୍ ଯଦି ପାଉଛୁ, ଏ ମତେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ, ଏ ସୁନା ଧୋକା ନାଇଁ ଦେବୁ ରେ ମୋରା। ହାୟ ରେ ମୋରା ରେ। ଖାଇଦେମି ହେତେ ଜାନୁଥିବୁ। ସତେ? ମୋରା, ହାୟ ରେ ମୋରା ରେ। ଖାଇଦେମି ସକାଲୁ ନୁରୁଥିବୁ। ଏ ଶୁନ ତ। ଆ? ଯେ ତମେ ଯଦି ମୋହରା ଖାଇଦବ, ହଏ। ମୁଇଁ କାଁ କରମି ଜାନିଛ? କାଁ କରବ? ତୁମର ନିନି ଲାଗି। ହେଲା ଆର୍ କାଁ କରମି, ପାର୍ଲାଜି ବିସ୍କୁଟ ଗୁଟେ ଖାଇକିରି ସୁଇସାଇଡ। ବାନ୍ଧି କରି ରଖମା, କାଁ ଲାଗି ଦେଖ, ବିଲକୁଲ ନାଇଁ ପଲାବ। ଭଲ୍ ଯଦି ପାଉଛୁ, ହେ ମତେ ଭଲ୍ ପାଉଥିବୁ ରେ। ଭଜି ପନ୍ଥୀ ସପନ୍ଥୀ ଅଛୁ ରେ ରହିବୁ। ଓ ରାମ, ଖାଇଦେମି ଜାନୁ। ମତେ ସକାଳୁ ରହିବୁ। ଏ ନନୀ, ଏ ନନୀ, ବେଲ୍ ଗଲାନ ବୁଡ଼ି। ଆର୍ ତୁହେଁ ଯିମା ଗୁଡ଼ି। ତୁହେଁ ଯିମା ଗୁଡ଼ି। ମୁଇଁ ନାଇଁ ଯାଏ, ଯାଏ, ଯାଏ। ପାନ୍ ଗଡ଼େ ଢଲାମା। ଏ ନନୀ, ପାନ୍ ଗଡ଼େ ଢଲାମା। ହାୟ, ହାୟ, ହାୟ। ଆର୍ ବାବୁ ହଉ କି ନନୀ ହଉ, ହାୟ ଗୋ। ଆମେ ଦୁଇ ଜଣ ମିଶିକରି ଖେଲାମା। ବୁଆ, ମୁଇଁ ବିହା ନାଇଁ ହେବା ବେଲେ ଛୁଆ ଖେଲାମି। ଛୁଆ ନି ହେବା ମାତ୍ରେ? କାଁ କରବୁ, ଏଟା ଖୁଆଇଦେମା ହର୍ଲିକ୍ସ ଗୁଟେ। ପାରେ କେ ଛାଡ଼ି ଦେ, ଛୁଆ ଫର୍ଚା ଖେଲବା, ଆର୍ ତୋର ସବୁକେ ବୁଆ ବୋଲବା। ଏ ମାମୁ, ସମୟ ବି ହେଲାନ। ହେନ୍ତା ହେଲେ ଯିମୁ ନା କାଁ ବୋଲୁଛେ? ଯିବ ନା? ହଁ ଗୋ ମାମୁ। ସତେ ଯିବ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ନେଇ ଛାଡ଼ ଗୋ ଇନୁ, ଘରକେ ଯିମୁ। ସତେ? ହେଇ ଅନ୍ଧାର ଲାଗୁଛେ ଗୋ ଡର, ହେଇ ଅନ୍ଧାର ଲାଗୁଛେ ଗୋ ଡର, କେନ୍ତା କରି ଇନୁ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ହଏ। ନେଇ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ। ଯା ଶୁନ ତ। ଯେ ମୋର୍ ସୁପର ଏକ୍ସେଲରେ ଯାଇ ହେବା କି? Super Excel? ହଏ। ନାଇଁ ଗୋ ମାମୁ। ନାଇଁ ହଏ। ଏଥର ମୋର୍ ମୋଟାଟା ପଡ଼ି ଯାଇଛେ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଇନୁ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ, ନେଇ ଛାଡ଼ ଗୋ ଇନୁ, ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ରସିଆ ମାମୁ, ସୁନ୍ଦର ମାମୁ, ନେଇ ଛାଡ଼ ଗୋ ଇନୁ, ସୋନପୁରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଡର, ହେଇଛେ ଅନ୍ଧାର, ଲାଗୁଛେ ଡର, କେନ୍ତା କରି ଇନୁ ଏକେଲା। ବୋଲୁଛେ ଜାନିଛ? ଇ ଖଲା ବାହାରର ପିଲାମାନେ ହାୟ ହାୟ। ଆର୍ ଜୁଗିଥିସନ୍ ରେ ସେନେ ମତେ ରେ। ମୋର୍ ମାମୁଁ ଲାଗୁଅଛେ ବଡ଼ ଡର। ଇ ଗାଁ ଧନ୍ଦା ମାନେ ବସିଥିସନ୍ ରେ ସେନେ ପିଲାରେ। ହେ ସାଙ୍ଗ ବଡ଼ ଡର, ମୋର୍ ମାମୁଁ ଲାଗୁଅଛେ ବଡ଼ ଡର। କଥା ମାନି ଯଦି ଛାଡ଼ି ଗଲ, କଥା ମାନି ଯଦି ଛାଡ଼ି ଯିବ, ଦହି ମହି କରି ଗୋ ପେଟେ ଖୁଆବ, ଖୁଏଇ ଦେମୁ। ହଏ ଗୋ, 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 ବାଘୁଲିଆ ମାମୁଁ। ହଏ ଗୋ, ହଏ ଗୋ, ରସିଆ ମାମୁଁ। ହେଇ ଚାଲ ଆମ ଗାଁକେ ଯିମୁ। ଆର୍ ଅନ୍ଧାର ରାତି ଗୋ ମାମୁଁ ମୋର୍ ଦୁଲୁକ ଛାତି, ଲାଗୁଅଛେ ମତେ ଡର ଡର। ଆର୍ ଇ ଗାଁର ପିଲାମାନେ ଜୁଗିଥିସନ୍ ରେ ସେନେ ଗୋ ଠିପହର। ଆର୍ ଇ ଗାଁର ଧଙ୍ଗରା ମାନେ, ରସିଆ ମାନେ, ବୁଢ଼ା ମାନେ, ହିରୋ ମାନେ, ଛୁଆ ମାନେ ଜୁଗିଥିସନ୍ ରେ ସେନେ ମା ଠିପହର। ମାମୁଁ ଗୋ, ଆର୍ ଅନ୍ଧାର ରାତି ଗୋ ମାମୁଁ ମୋର୍ ଦୁଲୁକେ, ଅନ୍ଧାର ରାତି ଗୋ ପିଲା ଦୁଲୁକେ ଛାତି, ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ଇସ୍, ଇ ଗାଁର ଧଙ୍ଗରା ମାନେ ହାୟ ହାୟ, ଇ ଗାଁର ହିରୋ ମାନେ ମତେ ଜୁଗିଥିସନ୍, ସତେ ଜୁଗିଥିସନ୍ ରେ ସେନେ ଗୋ ଠିପହର। ଇ ଗାଁର ହିରୋ ମାନେ, ରସିଆ ମାନେ, ଧଙ୍ଗରା ମାନେ, ବୁଢ଼ା ମାନେ, ଇ ଗାଁର ହିରୋ ମାନେ ଜୁଗିଥିସନ୍ ରେ ସେନେ ମା ଠିପହର। ହେନ୍ତା ଆମେ ଯାଉଛୁଁ ନ ଗୋ ପିଲା। ହଏ। ଜୀବନ।